ပြည်သူပရိသတ်တို့အားလုံး ဂါရဝပါ။ ကျွန်တော်တို့ Arakan Resistance Media ၏ မုခ်တစ်ပါးသတောင်း အစီအစဉ်ကနေ ပြန်လည်ကြိုဆိုလိုက်ပါရေ။ ယနေ့ ရခိုင်သက္ကရာဇ် 1387 ခုနှစ် တန်ဆောင်လပြည့်ကျော် 13 ရက်၊ ခရစ်နှစ် 2025 ခုနှစ် နိုဝင်ဘာ 17 ရက် တနင်္လာနေ့ မုခ်တစ်ပါးသတောင်း အစီအစဉ်ကို ကျွန်တော် ဓညအောင်နဲ့အတူ အကျွန်တော် စံသင်းနုတို့ကနေ မနာ ပြောပြပေးလောက်ဖို့ ဖြစ်ပါတယ် ။ ဟုတ်ပါယ မစံသင်းနု၊ ယနေ့ မုခ်တစ်ပါး နားထောင်ခွင့်ရဖို့ သတောင်းတိထဲမှာ မောင်တောမှာ ARSA RSO အကြမ်းဖက်အဖွဲ့တိ ထောင်ထားခရဲ မိုင်းကို နင်းမိပြီးကေ ဒေသခံ မျိုလူမျိုးတစ်ယောက် သေဆုံးလာပါရေ။ စစ်တွေမှာ ပင်လယ်ပြင် ငါးရာထွက်သူတို့ဘက်က ငွေ 4 သိန်းစီ စကမ ဆပ်ကြေး ကောက်နေဆိုရေ သတောင်းနဲ့ အာရက္ခ စစ်ဘေးရှောင်တို့အတွက် Albany New York Arakanese Community က 119 သိန်းကျော် လှူဒါန်းဆိုရေ သတောင်းတို့ပါ ။ ဟုတ်ပါရေ ကိုဓညဦး၊ ဒီနေ့ မုခ်တစ်ပါး သတောင်းတိမှာတော့က ကန့်ဘလူမြို့မှာ 6 လတာကာလအတွင်း တိုက်ပွဲပေါင်း 218 ကြိမ် ဖြစ်ပွားခဲ့ပါရေ။ နောက်ပြီးကေ ဘင်္ဂလားဒေ့ရှ်နိုင်ငံသား ခိုးဝင်ဘင်္ဂလီ 15 ယောက်ကို ဘင်္ဂလားဒေ့ရှ်နယ်ခမ်းစောင့်တပ်သို့ အိန္ဒိယက ထပ်မံလွှဲပြောင်းပေးလိုက်တဲ့ သတင်းနဲ့ ထိုင်းနိုင်ငံ ပတ္တယားမြို့မှာ မူးယစ်ဆေးဝါး သုံးစွဲလို့ နိုင်ငံခြားသား 32 ယောက် ဖမ်းဆီးခံရတဲ့ သတင်းတွေ ဖြစ်ခဲ့ပါရေ။ အခုပါတော့ ရဟိန်းရဲ့ သတင်းတွေကိုလည်း တစ်ခေါက် ပြောပြပေးပါလား။ မောင်တောမှာ ARSA RSO အကြမ်းဖက်အဖွဲ့တိ ထောင်ထားခရဲ မိုင်းကို နင်းမိပြီးကေ ဒေသခံ မျိုလူမျိုးတစ်ယောက် သေဆုံးလာပါရေ။ မောင်တောမြို့နယ်မှာ အစ္စလာမ်အစွန်းရောက် စစ်သွေးကြွ ARSA RSO အကြမ်းဖက်အဖွဲ့တိ ထောင်ထားခရဲ မိုင်းတစ်လုံးကို နိုဝင်ဘာ 14 ရက်နေ့ မုခ်ထ 8 နာရီခွဲအချိန် တက်နင်းမိပြီးကေ ပေါက်ကွဲမှုဖြစ်ပနာ ဒေသခံ မျိုလူမျိုး အမျိုးသားတစ်ယောက် သေဆုံးခပါရေ။ သေဆုံးလာသူ အမျိုးသားကတော့ခ မောင်တောမြို့နယ် ခုံတိုင်ရွာက ဦးဒေါ်ရွှိုင် 40 နှစ်ပါ။ ဦးဒေါ်ရွှိုင်စွာ နိုဝင်ဘာ 14 ရက်နေ့ မုခ်ထ 6 နာရီခွဲအချိန်က တရွာတည်းနေ ခုံတိုင်ရွာသားတို့နဲ့တတူ လဘောဝချောင်းနဲ့ သံဖရာချောင်းကြားသို့ ဝါးခွဲလာချိန် ယင်းအနားမှာ အစ္စလာမ်အစွန်းရောက် စစ်သွေးကြွ ARSA RSO အကြမ်းဖက်အဖွဲ့တိ ထောင်ထားခရဲ မိုင်းကို တက်နင်းမိပြီးကေ ပေါက်ကွဲမှုဖြစ်ပွားခရဲလို့ ဒေသခံတစ်ယောက်က Arakan Resistance Media ကို ပြောပါရေ။ ယင်းမိုင်းပေါက်ကွဲမှုကြောင့် ဦးဒေါ်ရွှိုင်၏ ဘယ်ဖက်ခြေထောက် ပြတ်ထွက်လာခပြီးကေ ဆေးကုသမှုခံယူဖို့ ပို့ဆောင်ချိန် လမ်းမှာ ဆုံးပါးလာခရဲလို့ ဆိုပါရေ။ ယင်းနောက် ဆုံးပါးလာခရဲ ဦးဒေါ်ရွှိုင်၏ ရုပ်အလောင်းကို နိုဝင်ဘာ 15 ရက်နေ့ နေ့ခင်း 2 နာရီအချိန်မှာ မီးသင်္ဂြိုဟ်ခခဲ့တယ်လို့လည်း သိရပါရေ။ စစ်တွေမှာ ပင်လယ်ပြင် ငါးရာထွက်သူတို့ဘက်က ငွေကြေး 4 သိန်းစီ စကမ ဆပ်ကြေး ကောက်နေဆိုရေ သတောင်းကိုလည်း ပြောပြပေးချင်ပါရေ။ လားဟိုင်းမှာ ဖက်ဆစ်အကြမ်းဖက် စစ်ကော်မရှင်ရေ စစ်တွေမြို့က ပင်လယ်ပြင်သို့ ထွက်လို့ ငါးရာစားနေခဲ့တဲ့ မွတ်စလင်တို့ဘက်က တစ်ယောက်ကို ငွေကျပ် 4 သိန်းကျပ်စီ ဆပ်ကြေး ကောက်နေရေလို့ ဒေသခံ မွတ်စလင်တို့က ပြောပါရေ။ စစ်တွေက ပင်လယ်ပြင်သို့ ငါးဖမ်းထွက်သူတို့အနေနဲ့ ဒေသကာကွယ်ရေး စစ်ဌာနချုပ် ဒကစက စကမ တပ်ဖွဲ့ဝင်တို့ကို ဆပ်ကြေးငွေ 4 သိန်းကျပ်စီ ပေးအပ်ပြီးမှရာ ပင်လယ်ပြင်ထဲကို ငါးရာထွက်ခွင့်ရကြောင်း စစ်တွေမြို့နယ် သက်ကယ်ပြင်ဈေး မွတ်စလင်ရွာက မွတ်စလင်အမျိုးသားတစ်ယောက်က Arakan Resistance Media ကို ပြောပါရေ။ ပင်လယ်ထဲ ငါးဖမ်းလာဖို့ဆိုကေ ဒကစက စစ်သားတိကို ငွေ 4 သိန်းကျပ်စီ ပေးရပါရေ။ ယင်းပိုင် ငွေပေးပနာ ငါးရာထွက်လာကေလည်း ပင်လယ်ထဲမှာ နေဗီနဲ့ တွေ့ကေ အဖမ်းခံရရေ။ ပြန်ဝင်လာလို့ ကမ်းမှာ ယင်းအကောင်တိနဲ့ တွေ့ကေလည်း ပါလာရေ ငါးတိကို လုယူလာခပြန်ရေလို့ သူက ပြောဆိုထားစွာပါ။ ယင်းအတူ ကျောက်ဖြူမြို့မှာလည်း ဖက်ဆစ် စစ်ကော်မရှင်ရေ ပင်လယ်ထဲ ငါးရာထွက်ဖို့ ပြည်သူတို့ဘက်က သိန်းချီလို့ ဆပ်ကြေး ကောက်နေကြောင်း၊ ဆပ်ကြေး ပေးထားကေလည်း ပင်လယ်ပြင်မှာ တွေ့ကေ ဖမ်းဆီးနှိပ်စက် လုယက်သတ်ဖြတ်မှုတိကို စစ်ကော်မရှင်က ရက်စက်ယုတ်မာ ကောက်ကျစ်စွာ လုပ်ဆောင်လို့ဟိုင်းကြောင်းလည်း သိရှိရပါရေ။ အာရက္ခ စစ်ဘေးရှောင်တို့အတွက် Albany New York Arakanese Community က 119 သိန်းကျော် လှူဒါန်းဆိုရေ သတောင်းပါ။ အာရက္ခဒေသအတွင်းရှိ စစ်ဘေးရှောင်ပြည်သူတို့အတွက် Albany New York Arakanese Community က အလှူငွေ 119 သိန်း 4 သောင်းကျပ် လှူဒါန်းလိုက်ကြောင်း စာရေးဆရာ ဝေဟင်အောင်၏ လူမှုကွန်ရက်စာမျက်နှာကတဆင့် နိုဝင်ဘာ 16 ရက်နေ့မှာ ဖော်ပြထားပါရေ။ ဆရာဝေဟင်အောင်က Albany New York Arakanese Community အဖွဲ့က အလှူငွေ 119 သိန်း 4 သောင်းကျပ်ကို စစ်ဘေးရှောင်တို့အတွက် ကျွန်တော့်ဘက်ကတဆင့် လှူဒါန်းလာပါရေလို့ ဖော်ပြထားစွာပါ။ ယင်းအလှူငွေတိထဲက သိန်း 80 ကျော်ကို ကျောက်ဖြူမြို့က စစ်ဘေးရှောင်ပြည်သူတို့အတွက် ထောက်ပံ့ပြီးကေ ကျန်ရေ 39 သိန်းကို အိမ်ထောင်စု 43 စု ခိုလှုံနေရေ စစ်ဘေးရှောင်စခန်းတစ်ခုက တစုကို 8 သောင်းကျပ်နှုန်းနဲ့ ထောက်ပံ့ပေးခရေလို့ သူက ဆိုပါရေ။ ယင်းအပြင် ဒေကုမိုင် လှူဒါန်းပေးရေ Albany New York Arakanese Community အဖွဲ့ကို အထူးကျေးဇူးတင်ကြောင်းလည်း ဆရာဝေဟင်အောင်က စာလဖော်ပြထားပါရေ။ ဟုတ်ပါရေ။ ပတိညာအို ဒီနိမွိုးထားပိုင် နောက်ထပ်အပုဒ် သတင်တိအထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ ကန့်ဘလူမြို့မှာ 6 လတာကာလအတွင်း တိုက်ပွဲပေါင်း 218 ကြိမ် ဖြစ်ပွားခဲ့ပါတယ်။ စစ်ကိုင်းတိုင်း ကန့်ဘလူမြို့နယ်မှာ 2025 ခုနှစ် 6 လတာကာလအတွင်း တော်လှန်ရေးတပ်ဖွဲ့တို့နဲ့ အကြမ်းဖက်စစ်ကော်မရှင်တပ်တို့အကြား ထိတွေ့တိုက်ပွဲပေါင်း 218 ကြိမ် ဖြစ်ပွားခဲ့တယ်လို့ ကျွန်းလှ ကန့်ဘလူ တက်ကြွလှုပ်ရှားရေးအဖွဲ့က နိုဝင်ဘာလ 16 ရက်နေ့မှာ သတင်းထုတ်ပြန်လာပါတယ်။ ထုတ်ပြန်ချက်မှာတော့က စစ်ကော်မရှင်တပ်နဲ့ တော်လှန်ရေးတပ်ဖွဲ့တို့အကြား ထိတွေ့တိုက်ပွဲတွေ ဖြစ်ပွားခဲ့စဉ်မှာ စစ်ကော်မရှင်တပ်ဘက်က တပ်ဖွဲ့ဝင် 32 ယောက် သေဆုံးခဲ့ပြီးကေ အယောက် 90 လောက် ထိခိုက်ဒဏ်ရာရခဲ့တယ်လို့ ဖော်ပြထားပါတယ်။ ယင်းအတူ စစ်သုံ့ပန်း ကိုးယောက်ကိုလည်း ဖမ်းဆီးရရှိခဲ့ပနာ် နောက်ထပ် တော်လှန်ရေးတပ်ဖွဲ့ဘက်ကလည်း တပ်ဖွဲ့ဝင် ရှစ်ယောက် အသက်ပေးဆပ်လိုက်ရစွာနဲ့အတူ နောက်ထပ် အယောက် 20 မှာလည်း ထိခိုက်ဒဏ်ရာရခဲ့တယ်လို့ သိရပါတယ်။ ယင်းအပြင် တိုက်ပွဲတွေအတွင်း အပြစ်မဲ့ပြည်သူ ကိုးယောက် သေဆုံးခဲ့ပြီးကေ 33 ယောက် ထိခိုက်ဒဏ်ရာရခဲ့ပနာ် လက်ရှိမှာတော့က ရွှေဘို-မြစ်ကြီးနား ဗျူဟာလမ်းကြောင်းရှိ ကန့်ဘလူမြို့နယ် ဘူးကုန်းဂိတ်နဲ့ စည်ပင်နံသာဂိတ်တိမှာ အကြမ်းဖက်စစ်ကော်မရှင်က ခရီးလမ်းပြည်သူတို့ကို အတင်းအဓမ္မ ပေါ်တာဆွဲဖမ်းဆီးစွာတိကို ဆက်တိုက်ပြုလုပ်လို့ ရှိနေကြောင်းလည်း သိရပါတယ်။ နောက်ပြီးကေ ဘင်္ဂလားဒေ့ရှ်နိုင်ငံသား ခိုးဝင်ဘင်္ဂလီ 15 ယောက်ကို ဘင်္ဂလားဒေ့ရှ် နယ်ခြားစောင့်တပ်သို့ အိန္ဒိယကနေပနာ် ထပ်လို့ လွှဲပြောင်းပေးလိုက်ပါတယ်။ အိန္ဒိယနိုင်ငံအတွင်းသို့ တရားမဝင် ဝင်ရောက်နေထိုင်မှုနဲ့ ဖမ်းထားတဲ့ ဘင်္ဂလားဒေ့ရှ်နိုင်ငံသား ခိုးဝင်ဘင်္ဂလီ 15 ယောက်ကို အိန္ဒိယနယ်စပ်လုံခြုံရေးတပ် BSF က ဘင်္ဂလားဒေ့ရှ် နယ်ခြားစောင့်တပ် BGB လက်ထဲသို့ ထပ်လို့ လွှဲပြောင်းပေးအပ်လိုက်တယ်လို့ သိရပါတယ်။ ယင်းခိုးဝင်ဘင်္ဂလီတိမှာတော့က အမျိုးသမီးတိနဲ့ အရှင်တိ ပါဝင်ပြီးကေ သူတို့တိကို အချိန်ကာလတစ်ခုအထိ ဖမ်းဆီးထိန်းသိမ်းထားခဲ့တယ်လို့လည်း သိရပါတယ်။ အိန္ဒိယဘက်က ကျွန်တော်တို့ ဘင်္ဂလားဘက်သို့ ဘင်္ဂလီ 15 ယောက်ကို လွှဲပြောင်းပေးခဲ့ပါတယ်။ စိစစ်ရေးလုပ်ငန်းစဉ်တိကို လုပ်ပြီးကေ သူတို့တိကို တရားဥပဒေ လုပ်ထုံးလုပ်နည်းတိနဲ့အညီ သူတို့မိသားစုတိဘက်သို့ ပြန်လို့ ပေးအပ်လောက်ဖို့ ဖြစ်တယ်လို့ BGB အရာရှိက ပြောကြားထားပါတယ်။ အိန္ဒိယမီဒီယာတိ ဖော်ပြချက်အရ ဘင်္ဂလားဒေ့ရှ်နိုင်ငံသား ဘင်္ဂလီတိဆို အိန္ဒိယနိုင်ငံ တြိပူရ၊ အာသံနဲ့ မီဇိုရမ်ပြည်နယ်တိထဲသို့ တရားမဝင် ခိုးဝင်မှုတိ ဆက်တိုက်ရှိနေပြီးကေ အိန္ဒိယနယ်စပ်လုံခြုံရေးတပ် BSF ကလည်း ယင်းခိုးဝင်လူတိကို ရက်ပတ်ဖမ်းဆီးပနာ် ရက်ပတ်နှင်ထုတ်နေရကြောင်းလည်း သိရှိရပါတယ်။ အရာတစ်ပုဒ်ကတော့က ထိုင်းနိုင်ငံ ပတ္တရားမြို့မှာ မူးယစ်ဆေးဝါးသုံးစွဲလို့ နိုင်ငံခြားသား 32 ယောက် ဖမ်းဆီးခံလိုက်ရပါတယ်။ ထိုင်းနိုင်ငံ ပတ္တရားမြို့မှာ မူးယစ်ဆေးဝါးသုံးစွဲလို့ နိုင်ငံခြားသား 32 ယောက်ကို ရဲတပ်ဖွဲ့တွေက နိုဝင်ဘာလ 16 ရက်နေ့ မွန်းတည့်ပိုင်းမှာ ဖမ်းဆီးလိုက်တယ်လို့ သိရပါတယ်။ ယင်းဖမ်းဆီးခံရတဲ့လူတိမှာတော့က တရုတ်အမျိုးသား 12 ယောက်နဲ့ ဗီယက်နမ်အမျိုးသမီး အယောက် 20 တို့ ဖြစ်ခဲ့ပါတယ်။ ယင်းအတူ နိုဝင်ဘာလ 15 ရက်နေ့ကလည်း ထိုင်းအာဏာပိုင်တိဆို မျောက် 81 ကောင်နဲ့အတူ မူးယစ်ဆေးဝါးတိ မှောင်ခိုရောင်းဝယ်ရေ မူးယစ်ကုန်သည်တချို့ကို ဖမ်းဆီးရရှိခဲ့ပါသေးတယ်။ ယင်းအပြင် လက်ရှိမှာတော့က ထိုင်းအစိုးရ၏ ဒီလအစောပိုင်းကစလို့ နိုင်ငံတစ်ဝန်းမှာ မူးယစ်ဆေးဝါးရောင်းဝယ်မှု ကွန်ရက်တိကို အကြီးအကျယ် တိုက်ဖျက်ချေမှုန်းလို့ ရှိနေကြောင်းလည်း သိရှိရပါတယ်။ ဟုတ်ပါယ မစင်တင်နော်၊ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ အန်ဂိုလာက ပရိသတ်တိဆို မက်ဆီနဲ့ အာဂျင်တီးနားအသင်းသားတိကို လူဝမ်ဒါမြို့ကအပြင် ကွိကြော်နှုတ်ဆက်ခဲ့တဲ့ သတင်းပါ။ အာဂျင်တီးနားနဲ့ အန်ဂိုလာအသင်းတို့ဆို နိုဝင်ဘာ 14 ရက် ညပိုင်းက ကစားခဲ့တဲ့ပွဲစဉ်မှာ အန်ဂိုလာက ပရိသတ်တိဆို အာဂျင်တီးနားအသင်း၏ ဘတ်စ်ကား လူဝမ်ဒါမြို့က ထွက်ခွာချိန်မှာ အန်ဂိုလာက ပရိသတ်တိဆို မက်ဆီအတွက် ကွိကြော်နှုတ်ဆက်ခဲ့ပါတယ်။ အန်ဂိုလာအသင်းကို 2 ဂိုး ဂိုးမရှိနဲ့ အနိုင်ရခဲ့တဲ့ပွဲမှာ မက်ဆီက ဂိုးသွင်းယူခဲ့ပြီးကေ မာတီနက်စ်အတွက် ဂိုးဖန်တီးမှုတစ်ခု ပြုလုပ်ပေးခဲ့ပါသေးတယ်။ အန်ဂိုလာအသင်းဆို ပေါ်တူဂီက အာဖရိကနိုင်ငံ လွတ်လပ်ရေးရရေ နှစ် 50 ပြည့် အထိမ်းအမှတ်အဖြစ် ကမ္ဘာ့ချန်ပီယံ အာဂျင်တီးနားအသင်းကို ဆွဲဆောင်ဖို့ အမေရိကန်ဒေါ်လာ 12 သန်း ကုန်ကျခဲ့တယ်လို့ သတင်းတိမှာ ဖော်ပြထားတာ သိရပါတယ်။ အန်ဂိုလာ၏ လွတ်လပ်ရေးနေ့ကို အစွဲပြုပြီးကေ နာမည်ပေးထားတဲ့ နိုဝင်ဘာ 11 အားကစားကွင်းမှာ ပရိသတ် 5000 ကျော် တက်ရောက်ခဲ့ပြီးကေ မက်ဆီရို့ အာဂျင်တီးနားအသင်းကိုလည်း အားပေးခဲ့တယ်လို့ သိရပါတယ်။ တိုက်စစ်မှူးမက်ဆီဆို အာဂျင်တီးနားအသင်းအတွက် နိုင်ငံတကာပွဲပေါင်း 196 ပွဲ ကစားထားပြီးကေ 115 ဂိုး သွင်းယူထားကြောင်း သိရှိရပါတယ်။ ဟုတ်ပါတယ် ကိုတင်ညာဦး၊ နောက်ထပ်တစ်ပုဒ်ကတော့က ဆီနီဂေါအသင်းကို အနိုင်ရခဲ့တဲ့ နိုင်ငံတကာ ခြေစမ်းပွဲမှာ အာဆင်နယ် ဘက်ကစားသမား ဂါဘရီယယ် ပေါက်ခံဒဏ်ရာရရှိခဲ့ပါတယ်။ ဘရာဇီး လက်ဝှေ့စင်အသင်းက ဆီနီဂေါ လက်ဝှေ့စင်အသင်းကို 2 ဂိုး ဂိုးမရှိနဲ့ အနိုင်ရခဲ့တဲ့ နိုင်ငံတကာ ခြေစမ်းပွဲမှာ ဘရာဇီးအသင်း၏ အာဆင်နယ် ဘက်ကစားသမား ဂါဘရီယယ်ဆို ပေါက်ခံဒဏ်ရာရလာရေလို့ နိုဝင်ဘာလ 16 ရက်နေ့ မွန်းတည့်ပိုင်းက BBC သတင်းမှာ ဖော်ပြထားပါတယ်။ အသက် 27 နှစ်အရွယ်ရှိ ဘက်ကစားသမား ဂါဘရီယယ်ဆို ပွဲချိန် 94 မိနစ်လောက်မှာ တစ်ယောက်တည်း ပြေးနေရာကနေ ခြေထောက်အကျိုးတောင်ပံ လဲကျခါပြီးနောက် ဆက်လို့မကစားနိုင်ခါစော်ကြောင့် အသင်းဖော် Wesley နန့် လူစားလဲခါရစော် ဖြစ်ပါရေ။ ဒေပွဲစဉ်မှာ ဘရာဇီးအသင်းအတွက် အနိုင်ဂိုးတိကို လူငယ်တောင်ပံကစားသမား Estevao နန့် ဝါရင့် ကွင်းလယ်လူ Casemiro က သွင်းယူပီးခါကေစော် ဖြစ်ပါရေ။ သူ၏ ဒဏ်ရာအခြေအနေနန့် ပတ်သက်လို့ အတိအကျတော့ခါ မသိရသေးပါ။ ယကလည်း အာဆင်နယ်အသင်းအတွက် Gabriel ၏ ဒဏ်ရာစော် စိုးရိမ်ရရေ အခြေအနေတစ်ခု ဖြစ်ပြီးကေ အာဆင်နယ်အသင်းစော် နိုင်ငံတကာပွဲစဉ်တိ အပြီးမှာ စပါး ဘိုင်ယန် မြူးနစ်၊ ချယ်ဆီအသင်းရို့နန့် ဆက်တိုက်ယှဉ်ပြိုင်ရဖို့ ဟိနေကြောင်းလည်း သိရှိရပါရေ။ ဟုတ်ပါရေ၊ ဒီနေ့ မွေးထားပါ အတွက် သတင်တိကိုတော့ခါ အကျွန်တော် မောင်နှမ နှစ်ယောက်က ပြောပြပီးခါကေစော် ဖြစ်ပါရေ။ အကျွန်တော် Arakan Princess Media က ထုတ်လွှင့်နေရေ သတင်အစီအစဉ်တိကို Facebook page အပြင် website၊ YouTube၊ Telegram channel နန့် Google Podcast ရို့မှာလည်း ဝင်ရောက် ဖတ်ရှုနားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက် ညီအစ်ကို မောင်နှမ အပေါင်းရို့ ကျန်းမာ ရွှင်လန်း စိတ်ဝမ်းမြေ့ အေးချမ်းပြီးကေ လဟိုင်း ကြုံတွေ့နေကြရရေ ခက်ခဲ ကြမ်းတမ်းမှုတိကို တတူတူ ရင်ဆိုင် ကျော်ဖြတ်နိုင်ဖို့နာ် ရခိုင်တစ်မျိုးသားလုံး မျှော်လင့်နေရေ လုံခြုံ အေးချမ်း စည်ပင် ဝဖြိုးရေ အာရက္ခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်ရို့ Arakan Princess Media ညီအစ်ကို မောင်နှမ ရို့က ဆုတောင်း မေတ္တာ ပို့သပေးလိုက်ပါရေ။ သတင်တိကို အစကနေ အဆုံးထိ နားထောင်အားပေးခါကေလို့လည်း ကျေးဇူးအများကြီးတင်ပါရေ။